ክርን ሰእዮብ። እላ ክርንኩም ክርን ሰእዮብ ታ። ክርንኩም ክርን ሰእዮብ ዲብ ተለፍዝዮን አሰናት ናይል ሳት እብ ፍሪኮንሲ 12520፣ ፖላራይዜሽን ቨርቲካል ሲምቦል ሬት 27500፣ አስክ ኤረትርያ ጅምዐት ወሰንበት ንኢሽ ለትትቀደም እት ገብእ፣ እት ኩለ እዲነ ለህለው ኤረትርይን ህዬ እብ ሸበከት ኢንተርኔት እግል ልታብዖ ለቀድሮ ሑር ራድዮ ቱ። ሰላም ዐለይኩም ሓይሳም መተንስየትና፣ ዮም 9 ኦክቶበር ሰነት 2020 ጅምዐት ቱ። ከናይ ዮም ክርን ሰእዮብ እግል ነአንብት አኽባር እግል እቅረእ እግልኩም ክሰልፍ አርእስ አኽባር። ሱዳኒ ፕሮፌሰር መሐመድ ዐብዱሰላም ሓለት ሕቁቅ ልእንሳን ዲብ ኤረትርያ እግል ልታቤዕ እብ መነዘመት ምጅልስ ቅራን ትየመመ። ዲብ ጁባ ጅኑብ ሱዳን፣ እት ፍንጌ ሕኩመት ሱዳን ወመዓረዳታ ለገብአት እትፋቅየት ሰላም፣ ኩለን ድወል ቀር አፍሪቅያ ሻርካ ዲብ ህለየ ኤረትርያ ኢሐድረት። ለዐበይ ርእስ አክባር ሰመዕ ጸንሐኩም፣ ተፋሲሉ ልተላሌ እግልኩም። ክርን ሰእዮብ። ሱዳኒ ፕሮፌሰር መሐመድ ዐብዱሰላም ሓለት ሕቁቅ ልእንሳን ዲብ ኤረትርያ እግል ልታቤዕ እብ መነዘመት ምጅልስ ቅራን ትየመመ። መፎድየት ሕቁቅ ልእንሳን መነዘመት ምጅልስ ቅራን እግል ከቢር ቃኑን ላቱ ፕሮፌሰር መሐመድ ዐብዱሰላም፣ ፍንቱይ ልኡክ እት ቅድየት ሕቁቅ ልእንሳን ዲብ ኤረትርያ እግል ልታቤዕ ክም የመመቱ፣ ምን መነዘመት ምጅልስ ቅራን ለትረከበት ሐብሬ ተአፍህም። ምን ሰነት 2018 እንደ አንበተት፣ ፍንቱይ ልኡክ እት ቅድየት ሕቁቅ ልእንሳን ዲብ ኤረትርያ እንደ ገብአት ሸቄ ለዐለት ከቢረት ቃኑን ላታ ወለት ቺሌ ዳንኤላ ክራፍትዝ፣ መደት ሽቅላ እንደ ኢተአተምም፣ እብ ምራዳ እስትቃላታ ክም ቀደመት፣ መነዘመት ምጅልስ ቅራን ህዬ፣ እግል ፕሮፌሰር መሐመድ ዐብዱሰላም እግላ እግል ልበድል የመመቱ። እት ኤረትርያ፣ እግል ብዘሕ ሰኖታት ሕቁቅ ልእንሳን ክም ካያዳ መነዘመት ምጅልስ ቅራን ክል ዶል ዲብ ተአትዐግብ ጸንሐት ተ። ዲብ ኤረትርያ፣ እብ ሰበብ ደያነቶም፣ ተወጂህ ስያሰት ወብዕድ እትሃማት ብዝሓም አብርያ፣ እት ስጅን ክም ጸንጽኖ ወሞቶም ወሐዮቶም ክም ኢትትአመር፣ ወመብዝሖም ዲብ አየ ስጁናም ክም ህለው ክም ኢልትደለው፣ እት መደት ሕክም ሸዕብየት ሸዕብ ኤረትርያ ለሓልፈ ለሀላ መአሲ ክምቱ ልትአመር። እት ፍንጌ ሕኩመት ሱዳን ወመዓረዳተ ለገብአት እትፋቅየት ሰላም፣ ኩለን ድወል ቀር አፍሪቅያ ሻርከ ዲብ ህለያ ኤረትርያ ኢሐድረት። ፍንጌ ሕኩመት ሱዳን ወመዓረዳተ እት ጁባ ዓሲመት ጅኑብ ሱዳን ለገብአት እትፋቅየት ሰላም፣ ኩለን ድወል ቀር አፍሪቅያ እተ እትፋቅየት ሰላም ሻርከ ዲብ ህለያ፣ ለእብ ዲክታቶር ኢሰያስ አፈወርቂ ትትመራሕ ለህሌት ኤረትርያ ክም ኢሻረከት ተአመረ። ምን እትፋቅየት ሰላም ለሻረኮ ዕዙማም፣ ርኢስ ሶማል መሐመድ ዐብድላይ ፍርማጆ፣ ርኢስ ጅቡቲ እስማዒል ዑመር ገሌ፣ ርኢሰት ኢትዮጵያ ሳህሌ ወርቂ ዘውዴ፣ ርኢስ ተሻድ እድሪስ ድቢ፣ ርኢስ ውዛራእ ምስር ሙስጠፋ ከማል መድቡሊ፣ ወዚር ኻርጀት ቀጠር መሐመድ በኒ ዐብዱረሕማን አታኒ፣ ወዚር ጣቀት እማራት፣ ወካይል እትሓድ ኦሮባ ወእትሓድ አፍሪቀ ክምሰልሁመ፣ ረኢስ ደውለት ጅኑብ ሱዳን ለእትፋቅየት ሰላም ሕድርት ለዐለት ሓድራም ዐለው። ለግዋሬ ሱዳን ላተ ኤረትርያ፣ ዲብ እላ ተእሪክየት እትፋቅየት ሰላም ክም ኢሐድረት፣ ወቀደም እላመ፣ እተ ሐልፈት ሰነት ፍንጌ ምጅልስ ዐስከሪ ወቅዋት ሕርየት ወተቅይር ዲብ ሱዳን ለገብአት እትፋቅየት ኤረትርያ ክም ኢሐድረት ለልትፈቀድ ቱ። ሓይሳም መተንስያትና፣ እግል ዮም ዱሉይ ለዐለ አክባር ዲብ እላ ታምም ሀላ። ምስል ክርን ሰእዮብ ትልህሌኩም ሓይሳም መተንስያትና። ዮም ክልኦት መውዱዕ እንዴ ጸበጥና ማጽአምኩም ህሌና። ሰልፍ ለትሰምዕዎ በርናምጅ መስኡል ምንቱ እት ገብእ፣ እግል ፊቃዶ ስጅን ነብሮ ለህለው መዋጥኒን እት ሐንቴ ለትብል አርእስ ለአዳለ መውዱዕ ራብዓይ ክፋል። ካልኣይ መውዱዕና፣ ታእሪክ ሰውረት ኤረትርያ ሰኒ ወእኩይ ሙመስል እት ሐንቴ ለትብል አርእስ፣ ምስል ምን ርዒ ለልአወል ምሔርባይ ዑስማን ከዕላይ ለገብአት መቃበለት ሳድስ ክፋል። መታብዐትኩም ወመሻረከትኩም እግል ኢትፈንቴነ ዲብ እንስኤ በርናምጅና እብለ ሕላየት እግል ንፍታሕ። ክርን ሰእዮብ። መስኡል መን ቱ? መርሐበ ብኩም ሓይሳም በትንስየት በርናምጅ መስኡል መን ቱ? ካትበት ወሻዕረት ይርጋአለም ፍስሃ፣ እግል ፍቃዶ እት ኤረትርየ ስጁናም ለህለው መሳጂን እት ሐንቲ ትብል አርእስ ለአዳሌቱ መውዱዕ። እተ ሐልፈት ሳምን ሳልሳይ ክፋል ቅዱማም እግልኩም ዐልነ። ዮም ህዬ ራብዓይ ክፋል እግል ንቀድም እግልኩም ቱ። ሙታብዐትኩም ንስኤ። ዎሮት ምነ እሙራም መትባድረት ዐጀላት ወጠንና ሰብዓታት ወሰማንያታት፣ እት ሰነት 1980 እት ኦሎምፒክ ሞስኮ ለሻረከ ኤረትሪ ህቱ ሌጠ ዐለ። ለእሙር ታጅር አሰይድ ዘርእጋብር ገብረሂወት ዮም አየ ሀላ? እት ስጅን ማይ ስርወ። እት አስላፋት ሰነት 2010 እት ኮንቴነር ምሽክለት ሰበት ሳደፈት፣ ቀደም እላ ለኢትርኤት ወልምድት ለኢገብአት ሐረካት ሐረስ ትርኤት። መስኡሊን ስጅን፣ ሙሐቅቂን ወቁላም ሰብ ስልጠት ዎሮት ከምነ ዲበ ዐለ፣ አስክ እሊ እትጃህ እሊ ተንከረው። አስክ እት ዝንዛናት እት ሕና ለልሰመዕ መውዒታት ወቀጸቅጽ። ሳዐት ወዝያዱ ለገብእ ክም ሐልፋ መሳጂን ሸባቢክ ዝንዛናትና እግል ንዳቢ አማውር ሳድራትና። ክእነ መስል አዋምር መሳጂን ሐዳይስ ዶል መጽኦ፣ ወገል ተሕቂቅ ዶል እንፈግር ጋሻ ግና ኢኮን። ለዲብ ባብ ለህሌት ንኢሽ ምስጣር እባ ዕንቼ እንዴ ጨቀምኮ እግል እታብዕ አንበትኮ። ዎሮት ሰጂን ዲብ ሳውሪት እንዴ ትረፈዐ፣ እታ ስምጬ ለዐለት ዝንዛነት 23 አምጸኡ። እለ ዝንዛነት እላ ሰጂን ሰበት ኢሰክን እታ ሆቴል እምብለ ዐልነ። እሊ ሰጂን እሊ ዘርእጋብር ገብረሂወት ቱ። አተውክ እንዴ ደበው ክም ጌሰው፣ ባብ ናይለ ዝንዛነት ክርን ሰኒ ድቅብት ወደ። ከርክሖት ክም ኢኮን ሙተአክደት ዐልኮ። ሰበቡ ህዬ፣ ለለሰምዐኮ ክርን ናይ ከርክሖት ይዐለትኒ። እምበል እሊመ፣ ለነፈር እተ ሳውሪት እንዴ ትረፈዐ ለመጽአቱ። ክመ ራግጽ ለሀለ ሰበት መስላቼ፣ እግለ ባብለ ዝንዛነቼ ልምድት ለኢገብአት ገበይ እበ ከርከሕክዉ መውዒታት ወዴኮ። እግለ ሐረስ እብ ክርን ውቅል ትላኬኩሁ። ለሊከ ወለ ከርክሖት ኩሎም መሳጂን ሰምዐዉ። ላመ እትጃህ ለዐል ለዐለ ጆን ለልትበህል መፋትሕ መሳጂን ለጻብጥ ነፈር ሰምዔኒ ወዲብ ልስዔ መጽአ። ብዕዳምመ ዎሮት ክምነ እተ ዐለ መጽአው። ሐካይምመ እት ልሳስዐው መጽአው። ለህቶም ልርእዉ ህለው አነ እግል እርአዩ ኢቀደርኮ። እበ ንኢሽ ምስጣር ዝንዛነቼ እግል እርአዩ ለቀደርኮ፣ እስትሕቃር ወተበስም ናይ ጆን ሌጠ ዐለ። እዘሞ ምኑ፣ እዘሞ፣ እግል አዝዕያናት እንዴ ቤላቱ እንዲኢኮን፣ ሐሳይ ቱ እግል አንተሕር ኢኮን ቤላ። ክመ እት ኩሉ ለሳድፍ፣ ዲብ እላመ አካን እላ ብዞሕ አንወዓት አዳም ሀላ። ጆን ዎሮት ምነ መሳጂን ለኢፈቱ ሐረስ ናይለ ስጅን ቱ። ሰጂን እት መደት ስድቱ ወመዳይገቱ እምበል ነፍሱ ብዕድ ለመልኩ ሰበት አለቡ፣ ዲብ ነፍሱ እንዴ አቅበላ ምስለ እግል ልትበአስ ህዬ ጠቢዒ ቱ። አያም ዎሮት ቀደም እሊ ሐደስ እሊ፣ ሙዲር ምዴርየት ዐዲ ኳላ እንዴ ዐላ፣ ሙዲር ምዴርየት ዐዲ ቀይሕ ለገብአ ክዳነ ለልትበሀል ስር እዴሁ ባትክ ዐለ። እት ባካቱ ለዐለው መሳጂን ልሙዳት ለኢገብአየ ሐረከት ወክርን ሰበት ሰምዐው፣ ባባት ከርከሐው ወደሙ ምን ዝንዛነቱ እት ልዘሬ ጸንሐው ሐካይም አንገፈዉ። እለ ለትዘበጠት እዴሁ ህዬ፣ ጅዙእ ናይላ እት መደት ንዳል ለሳደፎይ ምስክነ እንዴ ገብአት ህታመ፣ እበ ገሮቡ ለሀይ ዐሬት። እተ ሐልፈ ወሬሕ ሐቴ፣ የቲም እት አነ አቤኮ፣ ውላጄመ ልየትሞ እት ሐንቴ ለትብል ርእስ፣ እብ ፋይሕ ለትሸረሐ፣ ተስፈአለም መንግስተአብመ ነብረ እንዴ ትጋረፈ ቅሩብ ሞት ገብአ ለልብል ቅሰስ ናይ እሊ ስጅን ቱ። ክእነ መስል ጀርቤታት መረ ብዞሕ ቱ። ዘርአጋብር ክመ እብ ሳውሪት እት ልትራፈዕ ለመጽአያ፣ እበ ሳውሪቱ ምነ ዝንዛነት አስክለ እተ መዐስከር ለህሌት ሕክምነ አተ። ለአምዕል ለሀ ድግም እቡ ሌጠ ገብአት። እተ ኮንቴነር ለዐለ መውዒታት ህዬ ናይ ሚ ቱ ለልብል ሰኣል ናይለ መሳጂን ለእተ ዝንዛናት ለዐልነ ገብአ። ሰጂን አሰይድ ዘረጋብር ሓጀት ብልህት እበ እዴሁ ዘብጠ። እለ ዐመልየት እለ አስክ ውቁላም ሰብ ስልጠት በጽሐት። ሰልፍ መሐቅቅ ምክኤል ይስሐቅ፣ ሐቆሁ ህዬ ሜጀር ይስሐቅ ወዲ ምቁር መጽአው። ሜጀር ይስሐቅ ወዲ ምቁር እተ መደት ለሀ እት ሐንቴ ጀነራል ፊሊጶስ ለዐለ አስጃን ለትወቀለ መስኡል ቀሐውታ ዐለ፣ ዐዲ አቦይቶ መይስር ወጋብ ዐለ። እግል ዘረጋብር እግል ለአህድዱ ወለአትፋርሆ አንበተ። ለዲብ ኮንቴነራት ለዐለው መሳጂን እንዴ ልርኡ፣ እት ዳጉፉ ወእብ እገሮም እሻሉቱ እት ቅስም ተሕቂቅ አተው። ጽናሕ፣ እግል አርኤካ ቱ፣ እት ልብል አደፋረሰ እት ወዲ ምቁር እግል ዘረጋብር። እንተ ዮም ተርኤኒ ወአነ ፈጅር አርኤካ፣ እት ልብል በልሰ እሉ ዘረጋብር። አርድ ወሰመ እንዴ ጨበ እቱ እግል ለአንተሕር ለቀረረ አግመ እንዴ ኢልብል በልሰ እሉ። ለዲብ ልዛባጥ አስክ ቁርፈት መሐቅቂን ለሐልፈ ሰጂን፣ ምን ቁርፈት ተሕቂቅ አስክ ዝንዛነት 23 እብ ሳውሪት በልሰዉ። እተ ዝንዛነት በአስ ምስል ርሑ ሰበት ይአትካረመ፣ አስክ ለጀፈርለ ሕክምና ለዐለት ዝንዛነት በልሰዉ። ክም ሸብሀየ እባሁ አስክ ለኮንቴነራት ነድአዉ። አነ ወህቱ ህዬ እንዴ ኢንትርኤ ሐቆ ከም ሰነት እት እስብዳልየት ሐሊበት ካልእ ዶል ትርኤነ። ተክሚናት አሰይድ ዘረጋብር ሐቆ ሐተ ሰነት ሌጠ ተሐቀቀ። ወዲ ምቁር እት አስላፋት ሰነት 2011 ሰጀነ። ለምን ሸዋርዓ ስጅነ ለበዜሕ ወለለርሕብ ኤረትርያ እግል ክልኢቶም ውሕጠቶም ህሌት። ሓይሳም መተንስየት በርናምጅ መስኡል መን ቱ፣ ካትበት ወሻዕረት ይርገአለም ፍስሐ፣ እግል ፍቃዶ እት ኤረትርየ ስጁናም ለህለው መሳጂን ሐንቴ ለትብል አርእስ ለአዳሌቱ መውዱዕ ራብዓይ ክፋል ዲብ እለ ታምም ሀላ። ሓምሳይ ክፋል እተ ትመጽእ ለህሌት ሳምን እግል ልትቀደም እግልኩም ቱ። ጽባሕ፣ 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 ጽባሕ ይግባይ ዘይትብለሉ ፍርዲ ጽባሕ። ስክብ ተቐቲልካኒ ሰላሕ መላሕ ጽባሕ፣ ጽባሕ ዋይ። ተዛረብ፣ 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 ተዛረብ ጽባሕ ሀዲኡ ፍልጠኒ፣ እቲ ጸሓይ ቶሎ ጽባሕ ዝጸንሓኒ። ኣይ። ብዙሓት ፈቲኖም ምስጢርካ ክፈቱ፣ ዛዕጎል ብምንጃል ባይታና ሓንጠጡ። ኣማን ከብሉኻ እንተዘየፍቀዱ፣ ተፋንዮም ኩሎም ገለ ከየስለጡ። ዘይቀበጸ እምበር ዘሰንፈካ የለን። ፈልጥ ዝኻረ ትንስኻ ናይ ዘመን። ኣነ ኸ መን ኮይነ ክሕንሕን ክፍክር፣ ካብ ዘይህሉ ዓለም ካባኻ ዘብኩር፣ ካባኻ ዘብኩር። ንመን ተቐቢልካ ጽባሕ፣ ንመን ተፋንዎ፣ መን እዩ ኮን ተንስኦ፣ መን እዩ ኮን ተርክዮ፣ ንመን፣ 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 ንመን ከራኽብካ፣ ንመን ከም ትፈልዮ፣ ጽባሕ ንገረኒ፣ ተራይ ከለልዮ። መርሐባ ብኩም ሓይሳም መተንስየት ክርን ሰእዮብ። ታሪክ ሰውረት ኤረትርያ ሰኒሁ እኩዩ መመስል እት ሐንቴ ለትብል አርእስ፣ ምስል ምሕርባይ ዑስማን ከዕላይ እንወድየ ለህሌነ መቃበለት ተአተላሌ ህሌት፣ ከእግል ዮም ሳድስ ክፋል እግል ንቀድም እግልኩም ቱ፣ መታብዐት በኪተት። ምሕርባይ ዑስማን ከዕላይ፣ መጣልብ መጅሙዐት ፋሉል እት ዳክል ጀብሀት ተሕሪር ማ ዐላ፣ አስለን ለመጅሙዐት እለ መጅሙዐት ሕድት ኢኮን። ፈመጣልብ ናዮም ማ ዐለ፣ ሀል መጣልቦም ቀደመው፣ መጣልብነ እሊ ቱ ቤለው፣ ወላ ብዕድ እስሉብ እቡ ትነፈዐው፣ ከፎ ዐለ መጣልብ ናዮም? المطالب لو كان نظموه وقالوا يا جماعة ده طلبنا وقدموه بشكل قانوني للقيادة السياسية، يمكن القيادة كانت ترد عليه. أيوة، المطالب يعني. أي، كانت ترد عليه. المطالب هو يعني مطالب فوضجي ومطالب احتقارات، أحقارات وقبة، وفي نفس الوقت يعني ድንቁርና ኣይመርሕን እዩ፣ ክኢላ ኣይኮኑን። እንታይ ሰብ ዓይነት እዮም እዚኦም? እብኒ ሳክት ካላሽን ወሲዶም ሓና ሓና ይብሉ። ካሊእ ከኣ እዚ ሰውራ፣ ያኒ ይትንስእ ከለዉ ከኣ ኣጋጣሚ ናይ ኳሕ ኳሕ ኣቢሉ ከኣ ይጉየ ነይሩ። ኣጋጣሚታት እዩ። መደብ ይብሎምን። እሊታት ዐለ። هذا أنا عشان أوريك لتأريخ اليوم نفس الحقارة دي موجودة. ፈአይ አዜ ህቶም እንደ ክን እንደ ልብሎ ለመጣልብ፣ فعشان كده መጣልብ ናዮም ሚ ቱ ያኒ? المطالب هم مطالب رسمي وشعبي እንደ ቀደመው ዲብ ቅያደት፣ ቅያደት እንደ ደርሰቱ እሊ ገብእ፣ እሊ ኢገብእ ብህለቶም ኢኮን። عشان كده ፋሉል ሰሙ። لأنه مطالبهم يعرفوه داخل، يعني، ምስጢር قلبهم. ما في حاجة واضحة، لا في منكع اللي كانت في الجبهة، في قوات التحرير، ولا كان، يعني، في جبهة التحرير الفالولة اللي كانت. مطالبهم شنو هو؟ ما في. لا في زول يعرفه. በስ ያኒ እለ አመት ለሰውረት አንበተት። አይወ። نحن ناس متعلمين وعندنا مقدرة. أجمعوا لنا ومؤتمر دورنا وقيادة دورنا እግል ንቁድ ወመቅደረትነ እቡ ለወጠን እግል ንጥበጥ እንዴ ቤለው ወጣለበው፣ አዳም ትርን ላ ወቤለዮም ወትርን ነዓም ወቤለዮም። ያኒ እንተ ከሙስሊም ዛቱ ማ ይትከለሙ መዓክ ነሃኢ። ተሃጌከ ምን ገብእ፣ እዚ ትብሎ ዘለኻ ድይስማዕ ነገር እዩ ድብሉከ። ምቱ ድዩ። هذا هو معناها كبه وحقارات ومصالح، وقد يكون كمان ناس متخلفين تفتت الثورة. እሊመ ዓረድ ቶም። ለአኑ በዕድ ምኖም ሐቆለ መዓርክ ገብአ ዛቱ፣ አቶብየ ለአተው ሀለው። ወዕዳት ወደሐንከ ወሰላመት። ተማም። አወል ቅወት ናዮም አክለ ይዐለት። ያኒ፣ ሰሮም ልብሎ እስክ 2000 ለገብኦ ሙቃትል ቶም። ፈመጣልብ ዐለ እሎም ለልብሎ ህለው። ለቅወት ለናዮም አክለ ይዐለት። ሐጅም ናዮም። መጣልብ አለቦም። ሙሽ 2000። يمكن يقدر يكونوا 7000 الناس ديل، عشان تعرف. لأنه ሚ ቱ 8000 ዲብ ጀብሀት ተሕሪር መጠት። وحكاية بتاعت 7000 ዲብ ቅዋት ተሕሪር ጌሰት። ለአያመ التحاق لمن ضاقت فيهم السماء كما رحبت والأرض كما رحبت، ضاقت عليهم كلها. اتكنقوا كده بحلقومتهم. عشان كده جو بنينا على بنات. ተማም። እለ፣ ያኒ ምንቱ ለሸንቀዮም፣ እዘ ምንቱ ግንበል እንቀድር ለሸንቀዮም? ለሸንቀዮም جبهة التحرير الإريترية وقوات التحرير الشعبية بالصراحة يعني. هم اللي شنقوهم. اتكردنت أسمرة كده، واتكردنت كبسة عامة. ولا حصل كده ضيق. يمشوا وين هسه؟ انضموا للثورة. شباب أكتر 7000 و8000 كم ቶም؟ አሃ፣ ያኒ ለእልትሓቅ። ለእልትሓቅ ለናዮም አይወ፣ ለናዮም። አይ፣ እልትሓቅ ለናዮም ሰበቡ ማ ዐለ፣ ያኒ፣ ግልሚ ግል ሰውረት ኢኮን ለመጸው? አይ፣ ሰውረት መጠው። አይወ። ገበይ ምን ሐግለው። እግለ ሰውረት እግለ ቀጥስወ ገበይ ምን ሐግለው እተ لجأوا عليها. صح؟ أيوة. بعد كمان لمن شافوا الانتصارات تمنوا إملاك السلطة. ክኢላ እዩ፣ ድንቁርና እዩ፣ እንታይ እዩ፣ እንታይ እዩ፣ እንታይ እዩ። هذا هو الموضوع. እትጋጨ ጣበጥ እዛግት እሊ እትለ ልትከለም። ከጀብሀት ኮ፣ ያኒ ምን ኸጥወት ነሰአት ዲቦም? ጀብሀት أول جمعتهم وقالوا لهم حاضروهم ما يكون ده وده خلاف. قالوا እምቢ። ومعارك قال. والمعارك هم بدؤوه ذاته. شفت ده؟ መዓርክ ገብአ። ሰሮም ሀርበው፣ ሰሮም መዓርክ ወዱ፣ ሰሮም ሚ ወዱ፣ ሰሮም ላሊ ምን ሐድ ላገጦ ምና ጄሽ ካህን እት ከደን ፈግሮ። ወጀብሀት ተዐሬ እቦም። ወኳሕ ወከካሕ። المات يموت والحي حي. ሐታ ያኒ ከለ ስሌማን አድሓ እትሊ መዓርክ ለናይ ፋሉል ሞተው። ሽፍተ ደ ወከለ ዐብደልቃድር ረመዳን ወከለ ያኒ አሕመድ እብራሂም እሊ መዓርከ ፋሉል እቱ ሞተው። ወሐቆሃ ፋሉል ሚ ወዴት? ሐቆ እለ ሐቆ ጀብሀት ክኒ ጣረደታ ወመጣልበ ኢተአመረ፣ ያኒ ዋድሕ ኢገብአ። ፈሐቆ ጀብሀት ጣረደታ ወሕሩባት ወዴት ምስለ እት ምን ጌሰት ፋሉል? هربوا إلى أثيوبيا جوا، وكانوا يسموا في داخل أثيوبيا كداعات، وبقوا ميليشيات وحجزوا البلد من جديد. ወሀ፣ ማንካ ሄነ ምን ቶም፣ ያኒ፣ ሐቆ እለ ጋት፣ ያኒ፣ ጀብሀት እበለ ፋሉል ብህለቶም ተ፣ ለአኑ፣ ወማንካዕ ምን ቶም? ማንካዕ داخل قوات التحرير الشعبية ዐለው እብለከ ህሌኮ አነ። ما كانوا في الجبهة، داخل قوات التحرير። አደ እለ ጀብሀ ሸዕብየ ለትሰመ ህሌት እተ ዐለው። ولمن عرفوهم جمعوهم كلهم في بليقات ولحسوهم. ፈመጣልብ ናይ እሎም ክልኦ፣ ያኒ ናይ ለመ ዲብ ቅዋት ተሕሪር ሸዕብየ وكلهم اتصالات ዐለ እግሎም። ለዲብ ቅዋት ተሕሪር ሸዕብየ ለመጸት ማንካዕ ወለ ፋሉል መለ ሐቴ መ ትግበእ ለስሜት፣ ያኒ ለመጣልብ ለናዮም አው ሐቴ እግል ጀብሀት ሸዕብየት ክን ቀቡ ወልያ እግል ቅዋት ተሕሪር ሸዕብየ ክን ቀቡ በዐለው። አይወ፣ ክነ ቀቡ በዐለው። لأنه قوات التحرير الشعبية كانت الغالبية، غالبية، غالبية المسلمين. ده حقيقة هي يعني. ይሕበ አለበ ወስትር ለአበየ ልእበየ ለፈተየ ልፍተየ። تفهم علي؟ لأنه المسيحيين لما انقفطت عينهم ملأوا البلد المسلمين بجيش وسلاح. ولما اتضايقوا في أهلهم لجأوا فيها. كده هو. ልብሎ ቅዋት ተሕሪር ሸዕብያ፣ ጀብሀት ሸዕብየት፣ ያኒ፣ ለሳሐት ክልኦት ተንዚም ኢተስተሐምልኒ ዶል ቴለቶም፣ እግል ማንካ፣ እግል ፋሉል፣ ፋሉል በደል ጀብሀት ተሕሪር ሰልሞ፣ ሸዕብየት ሰልመው ወሸዕብየት ዲበ ሕሩባት ናይ ባጽዕ አቴቶም ልበሀል። ኮት አለ። እሊመ ሀለ በርዱ። والله يا أخي። እምበል ተክሊጥ ጠብዓን፣ ሕሩባት አቴቶም ዶል እምበል፣ እምበል ተክሊጥ፣ አይወ። እምበል ተዕሊቅ ወአይ ሓጀ። እምበል ተክሊጥ፣ ያኒ። لا، لا، خلطتهم وكل حاجة ዲብ ሸዕብየት ለመጣ ከበተዉ። ወላኪን ለመን ከበተዉ ከማን ኦሮት ክልኦት ሰለስ አርበዕ ቅናቱ እንዲኮን ፈሲል ቢአክመሉ ዲብ ሸዕብየት ያታን ما دخل። أما ለማንካዕ ቢአክመልሆም ሐሰሞሆም ما طلع منهم إنسان። ገሌ ህለው ምኖም ልበ ለዜመ እስያስ፣ እንተ ማንካዕ ዐልከ ልብሎም ከለአትፋርሆም ምነ ቀያደት። እሊ ሰብ አነ እግል አስእለከ፣ መጣልብ ለልትበህል አለቡን። መጣልቦም አነ እብለከ ህሌኮ እተ ልቦም ዐለ። من يعرفه إلا الله። ወለአዳም አክር ጀምዐዮም ወሓደረዮም ረፈዶ። ዐምር ከላሽንከ አይትተኩስ። ምን ቶም ህለው? ህቶም ቶም? ተህዲድ፣ አይወ፣ ህቶም ቶም፣ አይወ። አሀብሊ። حتى السلاح الباقي ده هربوا به، لجأوا به، دخلوا به إثيوبيا. مع السلامة. ፈግልሚቱ ዐምር ከላሽንከ እንደ ቤለው ከግልሚ ለክፈ ያለ። ተህዲድ ሁ። አይወ። ተህዲድ እንተ ሐቆ ትትሃገዮም ዐምር እምበር አይተኩስ ትብሉከ፣ እንጠቦጡ። ፈዘን፣ ሰበት እለ፣ እሎም፣ ሐረከት መንከዕ መጣልብ ልቡሉክ መጣልብ እሙር። እለ ፋሉል በ። ፋሉል፣ አይ፣ ፋሉል። ፋሉል መጣልብ እሙር የዐለ አለ። የዐለ አለ። ما في مطالب بصفة رسمية እንደ ትከረ ቅያደት እንደ ሰለመቱ፣ ቀረአቱ ወራጀዐቱ አለቡ። እለ ቡ ለልብል ሐሳይ ቱ። ተማም። ዲብ ቀበት ጀብሀት ተሕሪር ኤረትርየ ህይኒ ሐረከ እስላምየ እዝህርት ዐለት። ጀብሀት ተሕሪር ኤረትርየ ኩሉ ለሓጃት ዛህረት ህየ። ሐረከ المجاهدين للمستضعفين الإريتريين ለትትበህል እድሪስ፣ ያኒ መሐመድ እስማዒል ወኦሮት ዲብ ቅያደት ሰውርየ ዐለ። ህቶም አብተደወ ወዑስማን ዑመር ልትበህል መስኡል አልዋሕደ ልእዳርየ ፊ ቦርሱዳን። አክር እሎም ጋዕዲን ጅሃድ ጅሃድ እንዴ ቤለው ልትፈየጆ እበ ለሀለው እለ ስሜት እላተ። ولو إنه، يعني، استلقوا الأمر وتدينوا وسموا اسمهم، كان يذبح ناس الغنم في إريتريا. ጃሱስ ትብል ሕረድ። አናመ እደየ አክሬኒ ምነ ጀነት ኢተአትርፈኒ። ናስ አቡበከር አልሕሴን ወናስ ዑመር ክሜል ፊ ሀደምደሜ። ከለ ሐረከት፣ ለሐረከት እስላሚየ وساحل شمالي في هبرو وقارعوبل وشعب. ፈእለ ሐረከ እስላሚየ ፈዕለን ዲብ ቀበት ጀብሀት ተሕሪር ኤርትርያ ዘሀረት ያኒ። አይወ፣ ቀበት ጀብሀት ተሕሪር ኤርትርያ ዘሀረት። ሽፍት ተ? ፈጀብሀት ከፎ ትከበተተ እግለ ሐረከት? ኢትከበተተ። نهائي حركة جهاد للمستضعفين الإريتريين ለትትበህል ጀብሀት نهائيا ስሜተ ሳምየት ኢኮን። ሙሽ እግል ትትከበተ፣ الاسم ذاته ሳምየተ ኢኮን። وهي قيادة። ኦሮ አሕመድ እስማዒል ልትበህል አሳውርታይ ቱ። ቃዲ ናይ ጀብሀት ዐለ። ወኦሮ አሕመድ ሪስ ሓጅ ልትበህል أمين مالية وعضو مجلس الثوري، المجلس الأعلى في جبهة التحرير. ወኦሮ ዑስማን ዑመር ልትበህል مسؤول الوحدة الإدارية رقم 6 ساحل። እሎም ቶም ለአብጠለዋ። እሎም ለሐረከት ቶም፣ እሎም እተ ስልጠት ለዐለው ኦመ ምና ለነዝሞ ለዐለው ቶም እግል ኒበል እንቀድር። ዴሽ የን እተ ከብለ ዴሽ ዐለ እሎም? ይዐለ እግሎም። ወሰነት 70 ቱ ለአብጠለዋ ዲብ በርሱዳን። وكانوا معناها رجال فاعلين الخير في السعودية، رمقوا ومال جمعوا። ወሐሬ ለመስአለት አፍጋኒስታን ጌሰት። ሶቭየት ሐቆ ፈግረት ምና፣ እሊ መን ትብሉ ህቱ መጽአ። وكان جندي في أفغانستان، جندي بتاع طالبان كان። እለ ሚ ቱ፣ ቢንላድን ወለ ሚ? لا، لا፣ ቢንላድን ኢኮን። እሊ ከሰለት ተህለ ያኸ ኦሮት። ኤሪትሪ ቱ? ኤሪትሪ ቱ፣ ወድባታይ ቱ ከማን። ወኦሮት ህዬኒ እሊ ለመን ትብሉ መስከበ ላጅኢን ዲብ ሱዳን ለሀላ ለአሳውርተ ምኖም ቱ። እስሙ ምንመ አዕርፍ። እሎም ህቶም ሰለቀው ዲበ። አሕመድ ሪስ ሓጅ ሞተ ወአሕመድ እስማዒል ማ አዕርፍ ወዑስማን ዑመር ማ አዕርፍ ወአፍጋኒስታን አስክ ዮም ማል ደንክ እቶም ህሌ ብእስም አልሙጃሂዲን። وطلعوا في إريتريا ويلا ربشونا. نحن كنا في الجبهة الشعبية، ربشونا، معارك ودوا وكل حاجة، وكماين ودوا وعربات ويلا ጀሃድ ከምዲ ገይሮም፣ ጀሃድ ከምዲ ገይሮም፣ ጀሃድ ከምዲ ገይሮም። ወግለ ሰበዕ ጣላታት ለሓርዱ፣ ጃሱስ ቀተልነ ሎም። ወግለ ሰብ ለዐባዩ፣ ጃሱስ ትሊ መሕረዱ። هكذا تعيش إريتريا في المصائب، لأن السماء والأرض ضاقت عليها الشعب الإريتري المسكين، وناس المصالح እብ ሰካኪኖም ቀንጠው። بما فيها الشعبية بسجونها وكرباجها وبتري وبيت مأسرتي انت هديمو كمان ኢትህረሙ። مع السلامة። ደሓር ተሉ የለን። ተመለከ፣ ያኒ፣ መን ትብሉ? ያኒ፣ መሰል ይብሉን እብ ኤርትራ፣ ዐዲ ይብሉን እብ ኤርትራ፣ ታሪክ ይብሉን እብ ኤርትራ። ድክረተ ስውኣት እዚ እንታይ እዩ? መሸፈኒ ናይ ዓይኒ። ድክረተ ስውኣት፣ ስውኣት ኣበይ ኣሎ እታ ኣስተሕጋግ ናቶም? وين المناضلين استحقاقهم؟ وين الجرحى استحقاقهم؟ وين الناس اللي ماتت واللي حرق بيوتها واللي عمرها حجرة؟ يعني 33 سنة. በስ እብ ዝክረ ሸሃደ ለትሐለፍ ጋ። በስ መዕናሃ ብድክረ ስውኣት። መዓልቲ ስራሕ የለን። ኣጥዒካ ትውዕል። ዝክረ ስውኣት ከምኡ ድዩ? እሞ ደቂኦም ከኣ እንተ ዓብዮም፣ ዓብዮም ደቂኦም ግፈፎም ኣገልግሎት ትምህርቲ የለን፣ እንታይ የለን፣ እንታይ የለን። ተማም፣ እለ ዜት ኢኮን፣ እለ ዜ ለሓስል ሀለ፣ አዘ ሐረከት ተይኮን ረፈ፣ ያኒ፣ ለሐረከ ልእስላምየ፣ በስ ተአሰሰት፣ ላኪን ጀብሀት አካን ይሀበተ። لا، نحن الحركة الإسلامية تأسست وعملت وفعلت. الصراحة أنا عشان أوريك، ولها شهداء. لكن ناس، ما أنت تقول له ده، عرفات، ዲብ እንትን፣ ያኒ፣ ምን ልቡለ አሳውርተ ለዐለ ወዲብ ላጅኢን መስከቡ ወኦሮት ህዬኒ፣ ያኒ፣ ምን ልቡሉ፣ ዕሳም ምን ልቡሉ፣ ማዕረፍ ዲብ ከሰለ ዐማራቱ በነ፣ ውሲት ሐተ ለሐድጋ፣ ውሲት እስቦዕ ወለት ለሐድጋ፣ ወእስቦዕ እለ ለሐድጋ ከአዴመ ወለት ብዕደት። ርግባታይቱ ከማን። عشان تكون في علمك. واحد اسمه معناها أبو الحارث. ለህ አቶብየ እቱ መዐስከር እንደ ዋደ ምስል ከል ሐሰን ከሊፈ ግሱይት። አልጅሃድ ዕምሮም ጄሽ ምን ዐለ እግሎም ምን ኬን ሚ ደምተቶም ከመጠው። በሐር አቶብየ ጌሰው። ወለመናድሊን ኩለ ለዐለት ምስሎም ኦሮ ከዐዲ ጌሰ፣ መዐ ሰላመ። መናድሊን ይህሌት ምስሎም፣ በስ ቃይድ፣ ቃይድ፣ ቃይድ። ፍዕለን፣ ለሐረከት እት ጀብሀት ተ ለተአሰሰት፣ ላኪን አካን ይዐለት እለ ልብል ሀላ አምና፣ አውማ ምሔርባይ ዑስማን ካልኣይ፣ ሓይሳም መተንስየትነ፣ ሳድስ ክፋል ናይለ መቃበለት ዲብ እለ ተማም ሀላ፣ ሳብዓይ ክፋል እተ ትመጽእ ሳምን እግል ልትቀደም እግልኩም ቱ። መታብዐት በኪተት። ሐይታም መተንስያትና ናይ ዮም በርናምጅና እግል ነአትምም አክባር እግል እድገም እግልኩም። ሱዳኒ ፕሮፌሰር መሐመድ ዐብዱሰላም ሓለት ሕቁቅ ልእንሳን ዲብ ኤረትርያ እግል ልታቤዕ እብ መነዘመት ምጅልስ ቅራን ትየመመ። መፎድየት ሕቁቅ ልእንሳን መነዘመት ምጅልስ ቅራን እግል ከቢር ቃኑን ላቱ ፕሮፌሰር መሐመድ ዐብዱሰላም፣ ፍንቱይ ልኡክ እት ቅድየት ሕቁቅ ልእንሳን ዲብ ኤረትርያ እግል ልታቤዕ ክም የመመቱ፣ ምን መነዘመት ምጅልስ ቅራን ለትረከበት ሐብሬ ተአፍህም። ምን ሰነት 2018 እንደ አንበተት፣ ፍንቱይ ልኡክ እት ቅድየት ሕቁቅ ልእንሳን ዲብ ኤረትርያ እንደ ገብአት ሸቀ ለዐለት ከቢረት ቃኑን ላታ ወለት ቺሌ ዳንኤላ ክራፍትዝ፣ መደት ሽቅላ እንደ ኢተአተምም፣ እምራዳ እስትቃላታ ክም ቀደመት፣ መነዘመት ምጅልስ ቅራን ህዬ፣ እግል ፕሮፌሰር መሐመድ ዐብዱሰላም እግላ እግል ልበድል የመመቱ። እት ኤረትርያ፣ እግል ብዘሕ ሰኖታት ሕቁቅ ልእንሳን ክም ካያዳ መነዘመት ምጅልስ ቅራን ክል ዶል ዲብ ተአትዐግብ ጸንሐት ተ። ዲብ ኤረትርያ፣ እብ ሰበብ ደያነቶም፣ ተወጂህ ስያሰት ወብዕድ እትሃማት ብዝሓም አብርያ፣ እት ስጅን ክም ጸንጽኖ ወሞቶም ወሐዮቶም ክም ኢትትአመር፣ ወመብዝሖም ዲብ አየ ስጁናም ክም ህለው ክም ኢልትደለው፣ እት መደት ሕክም ሸዕብየት ሸዕብ ኤረትርያ ለሓልፈ ለሀላ መአሲ ክምቱ ልትአመር። እት ፍንጌ ሕኩመት ሱዳን ወመዓረዳተ ለገብአት እትፋቅየት ሰላም፣ ኩለን ድወል ቀር አፍሪቅያ ሻርከ ዲብ ህለያ፣ ኤረትርያ ኢሐድረት። ፍንጌ ሕኩመት ሱዳን ወመዓረዳተ እት ጁባ ዓሲመት ጅኑብ ሱዳን ለገብአት እትፋቅየት ሰላም፣ ኩለን ድወል ቀር አፍሪቅያ እተ እትፋቅየት ሰላም ሻርከ ዲብ ህለያ፣ ለእብ ዲክታቶር ኢሰያስ አፈወርቂ ትትመራሕ ለህሌት ኤረትርያ ክም ኢሻረከት ተአመረ። ምን እተ እትፋቅየት ሰላም ለሻረከው ዕዙማም፣ ርኢስ ሶማል መሐመድ ዐብድላይ ፍርማጆ፣ ርኢስ ጅቡቲ እስማዒል ዑመር ገሌ፣ ርኢሰት አቶብያ ሳህሌ ወርቂ ዘውዴ፣ ርኢስ ተሻድ እድሪስ ደቢ፣ ርኢስ ውዘራእ ምስር ሙስጠፋ ከማል መድቡሊ፣ ወዚር ኻርጀት ቀጠር መሐመድ በኒ ዐብዱረሕማን አታኒ፣ ወዚር ጣቀት እማራት፣ ወካይል እትሓድ ኦሮባ ወእትሓድ አፍሪቅያ ክምሰልሁመ፣ ርኢስ ደውለት ጅኑብ ሱዳን ለእትፋቅየት ሰላም ሕድርት ለዐለት ሓድራም ዐለው። ለግዋሬ ሱዳን ላተ ኤረትርያ፣ ዲብ እላ ተእሪክየት እትፋቅየት ሰላም ክም ኢሐድረት፣ ወቀደም እላመ፣ እተ ሐልፈት ሰነት ፍንጌ ምጅልስ ዐስከሪ ወቅዋት ሕርየት ወተቅይር ዲብ ሱዳን ለገብአት እትፋቅየት ኤረትርያ ክም ኢሐድረት ለልትፈቀድ ቱ። ሓይሳም መተንሴት ክርን ሰእዮብ። ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ነምጸኩም ቱ። አስኩ ደሐን አስምኖ።